อาตนาโดนิณท่องอายะ Dhamma Buddha Atudeya Voy Nai Kalo Mahasiyeta Dodubana Sariya Mutaje Uoncho Donu Nuyerana Midasuma Tokincho Moon Ningasepi Mwini Lupipi Saint Jimba Amada Dana Dhamma Dana Pipi Hoja Ado Loka Daru to Yaburai Chubanche, a pine those at Tit, the Yadi the Nado. Tiginia the Kanago, Shivono the King, Sinom Yapiai, Mahagruna Gongo, Ayubu, Gati Jupeso Ado, Onana Banama, Adida Gatago, Yusuf Puzo Jimson, Satinaya. Yogaba godi hi biya bami yangalangarondo di dogerani Kirangado loga hidaya nato namoma garuni kada tada Yonato wini yam yazwa dadawa I Chanda si ba lula daunda kumba unkadabhi Nata minya jin shindom yapayadi Kaba godi hi bi grigaba ye dread din chadubshi no le Abe miya ye dread dain da pobya jin ha meswan lai mado Kalan li adin che daini gaba si jado kalabalo Loga hidaya dada loga I ajo siwa loga Adi dogerani osa adat chile inga. Mida ji madami dan in the tasani sonyanyi hu. Chedita wen adwe asu long kayeno murogo. Grondo piapsi yanji dan joko atokdo muyadi pibi. Kiran lechim yellow adat song leyen alone se wangoro ibe manjendo. Kadava dana jipamya swa yodomu gaya shalibi. Mahagaruni gadada dewamya yuwe dagedu dana chiki magaruna simchidomu do. Dadana dada winiyamya swa dadawa I. Chana si ba lula daunda kumba unkadabi. Nata minya tushinom yapya. The more you deep young, your mangolio vi, Kro yo jo si kojin di, Atuwe wedu sinzi medui, Pshiba si da di. Loka daru ye, atwe, Myaburai chubanje, Apayin taun sette, ဖျားဖြစ်တဲ့ရောက်ပြီးတဲ့နောက်မှာပထမဝန္ဒဆယ်လို့ခေါ်တဲ့နိဗ္ဗာန်ဆယ်ကာလရသော်ဖျားသည်ထိုမျိုးရောဒေတာဝါဆိုလေးရှိတယ်။တနည်းအားဖြင့်အမြဲတည်နေတော့နာမဟုတ်ခဲနဲ့လောကသားတွေအကျိုးဖြစ်ထွန်းဖို့ဆိုပြီးဒေတာစာရီကြွချီလို့ထိုတို့ဒေတာမှာရှိကြတဲ့ပုဂ္ဂိုလ်တွေရဲ့အကျိုးစီးပွား ဖြစ်ထွန်းเสียရလို့ဆုံးမဩဝါဒတရားဟောကြားလို့ရသော်ဘုရားသခင်ကိုရောမြတ်ရဲ့တရားကိုနာကြားရတဲ့အခါမှာမိမိတို့အဆင့်လိုက်ကောင်းကျိုးချမ်းသာတွေရသွားကြတယ်တချို့ပုဂ္ဂိုလ်တွေကတရားသူတရားမြတ်ရကြတယ်တချို့ပုဂ္ဂိုလ်တွေတရားသူတရားမြတ်ရဖို့အဆင့်မမီတော့လဲပဲကုသိုလ်ကောင်းမှုပြုခွင့်ရကြသည်အတွက်ကြောင့်အပေလေးပုံကလွတ်ကင်းပြီးတော့လူပုံနတ်ပုံဆိုတဲ့ကောင်းရပုံတွေမှာ ဒုက္ခချမ်းသာကိုရရှိပြီးတော့သွားကြတယ်။ရသော်ဘုရားကြားသည့်အတွက်ကြောင့်ထိုပုဂ္ဂိုလ်တွေဘက်ကရသော်ဘုရားကိုကြည်ညိုတဲ့တရားနဲ့စိတ်ကကြပြီဆိုတာနဲ့ကောင်းကျိုးချမ်းသာတွေ
ဖြစ်စေတာအမှန်ပဲပေါ့မြတ်စွာဘုရားကြွားတဲ့လမ်းတစ်လျှောက်မှာဘုရားကိုကြည်ညိုလို့ကြည်ညိုတဲ့စိတ်နဲ့စိတ်ထဲကပဲအဝေးကလမ်းဖူရလို့ကြည်ညိုတဲ့စိတ်ကလေးပေါ်လိုက်တာနဲ့ပဲတက်ခါတောင်းတနည်းကပဋိပဒါကုသိုလ်ဆိုတာဖြစ်သွားတယ်ကြည်ညိုတဲ့စိတ်ကလေးနဲ့ဒီမဲ့မြတ်စွာဘုရားကကောင်းရသည်ဒီဘုံရောက်နိုင်တယ်ဒါဟာ ဒီကုသိုလ်ရဲ့စွမ်းအားဟာဘယ်လောက်ကြီးမားတယ်လဲဆိုတာကိုဖော်ပြတာပဲเนาะတာမန်ပီတိနဲ့ဒီဘဝတစ်ခုကောင်းစားဖို့ဆိုတာမဖြစ်နိုင်ဘူးခုလိုမြတ်စွာဘုရားသခင်ကိုရောမြတ်ရဲ့သီလတမာတိပညာလို့ဆိုတယ်ဒီကြီးမားတဲ့အရှိန်ဝါတွေနဲ့ဘုရားကိုကြည်ညိုတဲ့သရာပီတိစိတ်ကလေးဖြစ်လိုက်ရုံနဲ့ပဲအဲ့ဒီပီတိစိတ်ကလေးနဲ့နေမယ် လူတွေဟာနတ်ပြည်တို့ကောင်းရသူတွေဘုံရောက်သွားကြတာဆိုတာအထင်ရှားပဲလေလူတွေမပြောနဲ့အလုံးကြဘူးနေကြတယ်ဖာဏတဝတ္ထုပဲချိအကောင်းဆုံးအကြောင်းကျိုးနားမလဲပေမဲ့လို့မြတ်စွာဘုရားရဲ့အတန်တော်ပေါ်မှာကြည်နူးတဲ့စိတ်ကလေးနဲ့နေရင်ဘဝအဆုံးသတ်သွားတဲ့အခါမှာထိုကြည်နူးတဲ့စိတ်ရဲ့စွမ်းအားကြောင့်တာဝရိဏနတ်ပြည်မှာဗိမ္မာန်ရှင်သွားဖြစ်တယ်ဆိုတာပြောရင်ယုံနိုင်စရာမရှိဘူး ဒီကျင်နူးတဲ့စိတ်ကလေးကိုပဲမြတ်စွာဘုရားကတက္ကတောင်းဝတ္တဏိကပဋိပဒါကုသိုလ်တယ်ကုသိုလ်စွမ်းအားဆိုတာအလွန်ကြီးမားတယ်လို့မှတ်သားတာကုသိုလ်ဆိုဒီမှာကံတရားဖြစ်သည့်အတွက်ကြောင့်ကုသိုလ်စွမ်းအားကြီးမားတယ်လို့အကုသိုလ်ကလည်းအကျိုးပေးတတ်တယ်ဆိုတာတစ်ဖက်ကတတိထားဖို့လိုအပ်တယ်ဒါကြောင့်မို့မြတ်စွာဘုရားဟောကြားတဲ့ဒေသနာတော်ရရဆိုရင်ကံတရားနဲ့ပတ်သက်ပြီးတော့မှတ်သားဖို့ရာ ကလျာဏံယတိဝပါပကံကောင်းတဲ့ကံပဲဖြစ်ဖြစ်မကောင်းတဲ့အကုသိုလ်ကံပဲဖြစ်ဖြစ်လူတွေဟာနေစဉ်မှာလုပ်နေကြတာကောင်းတာလည်းလုပ်တယ်မကောင်းတာလည်းလုပ်တယ်ကောင်းတဲ့တွေးတွေလည်းတွေးတယ်မကောင်းတဲ့တွေးတွေလည်းတွေးရေပုံရချုံကုန်သုံးသပ်ကြည့်မယ်ဆိုရင်မကောင်းတာကတချို့ကများတယ်ပေါ့လူတိုင်းတော့မများပါဘူးကောင်းတာတွေများတာသို့တော့ကောင်းတဲ့လုပ်ရကလေးဟာ နည်းနည်းပဲဖြစ်စေမကောင်းတဲ့လူရကလည်းမိနစ်ပိုင်းလောက်ဖြစ်စေစက္ကန့်ပိုင်းလောက်ဖြစ်စေနာဟိကမ္မဝိနတတိကုသဏမှာဖြစ်သွားပြီဆိုတဲ့ကပျောက်သွားတာမဟုတ်တော့ဘူးတဲ့ဒီလိုဆုံးလို့ရနော်ဖြစ်သွားလိုက်တဲ့အခိုင်လေးဟာအောင်းအောင်းမြင်းမြင်းဖြစ်သွားလိုက်တဲ့ဟာကမေ့သွားပြီမဲ့တဘာဝတရားအလျောက်အိဋ္ဌသဘောတရားအရာဖြစ်ပြီးပြတ်သွားတာမှန်တော့လေသူ့ရဲ့တတ္တိလေးတော့မျိုးစေ့ကလေးကကြ
ว่าได้คือจูบีบุตรเสด็จพิณิทัดเดบอถ้าจะมูดาลีอารมณ์มาเปลี่ยนปลาลูกผู้สบิโรอากุดูกังหูเลตัวบิโรที่มันได้เรื่องมูเนาะถ้าจะมูวสีบีระที่ได้ชาสบิจะช่วยเลยพามาหูดาลีเนี่ยเรื่องมีที่เปลี่ยนสมัติเสียงนี้ตัวเราไม่ได้ยินได้จังตัวบิโรเกย์เสียวชามีตัวเองอะไรแต่ละลงดูข่าวบีพวัตันเดียมจริง เขาจะดราลองจีบสิงคโปร์ได้เองจ้าอะไรบิสิงคโปร์ได้ทว่าก็ขาลีกงนี่เราไปแล้วมั้งเบียวลูกเธอเธอเย่บิสิงคโปร์ได้ก็ดีลูลีจ้าอะไรสบิโรช่วยก็เลยป่วยบิโรขาลีกงมียี่จ้าลูกเธอก็ออกมายี่เพี้ยนนะแต่แกอะไรเอ็งมีอะไรก็ทราบบิโรตัวเจ้าเสียงกงเนี่ยลูกอากุดูกันโอกาสที่น่าจะที่ตา สั่นแล้วก็จีเลยเอาไม่สวยตัวสันนิษฐานว่าเปลี่ยวเลยตัวสุดท้ายเนี่ยค่ะลูกดำบีสุดท้ายเนี่ยค่ะโหเสียงยังก็ตัวสุดท้ายพี่มาหัวตีลูกเปลี่ยวเลยท่าเปลี่ยวเลยท่าตัวก็ความมั่นใจเปลี่ยวสุดเปลี่ยวเนี่ยสุดแล้วตัวเปลี่ยวเนี่ยนี่เป็นสิบบ่ไม่เข้ากูตัวเสียงอ่ะเนาะ คุกเข่าเปลี่ยนเนาะอนุเปลี่ยนยาธรรมะทำไมเลยเปลี่ยนอะไรบ่เนาะทุกเสียงอ่ะที่สัตมานเนี่ยตัวเรื่องลูกสัตมานเนี่ยตัวเรื่องลูกเปลี่ยนอะไรท่าหัวยาวจ้าลูกเด็กบอกว่าเลยตัวสันนิบอยู่เลยได้เอ๋ห้องมาบอกว่าแล้วท่านเนี่ยเวทีรู้สักการะเดี๋ยวว่ามีเรื่องยาวตัวเนาะเอ้อแต่แกเส้นอาชีพเป็นส่วนพามาพิจารณาทำหัวผู้ลูกเปลี่ยนพามาพิจารณาเดี๋ยวมือเด็กการเรียนเลยจูบีระเดชสุดา
เอ้อถ้าบ่ပြောတာนาหิกัมมังวินัตติติเด้กุโตกัมเมဖြစ်ဖြစ်อกุโตกัมเมဖြစ်ဖြစ်ကိုလုံးမိတယ်ကိုရဲ့စိတ်ထဲမှာဖြစ်သွားတဲ့အရာလေးဟာဟောအกุโตကံဆိုရင်အမဲဆက်ကလေးပေါ့ကုโตကံဆိုလို့ရှိရင်တော့အဖြူကလေးပေါ့အဲ့ဒီနှစ်ခုစလုံးဟာပျောက်ပြတ်သွားတာမဟုတ်ဘူးတဲ့မျိုးစိတ်ကလေးတွေဖြစ်သွားပြီတနေ့တစ်ချိန်ကြာအခွင့်သာလို့ရှိရင်အပင်ပေါက်လာမှာပဲလို့ဒီလိုပြောတာเนาะ ဒါကြောင့်မို့တတိထားရတယ်ကိုယ်နဲ့မဆိုင်တာဆိုရင်မဝေဖန်မိဖို့မပြောမိဖို့ကိုယ်စိတ်ကိုယ်တတိထားပြီးတော့မြတ်စွာဘုရားရဲ့အဆုံးအမအောဟာရရှိတဲ့နာဟိနပရိတံဝီလောမဏိနပရိတံကတာကတံ ကတ္တကတံလောက်တာမလောက်တာတွေတော့ဝေဖန်မနေနဲ့တယ်ဒီလိုဆိုလို့တယ်နော်ဝေဖန်ပြီးပြောလိုက်မယ်ဆိုရင်ကိုယ်မှာအကုသို့ဖြစ်သွားနိုင်တယ်လို့ဒီလိုဆိုတာနပရိတံဝီလောမဏိနပရိတံကတ္တကတံအတ္တနောဝအဝိခယကိုယ့်ကိုယ်ပဲချိလူတွေကသူများဝေဖန်လိုက်တယ်ဆိုရင်အော်သူများဝေဖန်တဲ့စိတ်ကိုတော့ကောင်းတဲ့စိတ်လို့သွားထင်နေတာအဲ့ဒါကမကောင်းတဲ့စိတ်ဖြစ်သွားတယ်ဒါလေးကိုတတိထားဖို့လိုတယ်နော် အကုသိုလ်ဆိုတာလွယ်လွယ်လေးနဲ့ဖြစ်တယ်ကြည့်မချီးမွမ်းတဲ့လူကိုချီးမွမ်းရင်လည်းအကုသိုလ်ပဲချီးမွမ်းတဲ့လူကိုကဲ့ရဲ့ရင်လည်းအကုသိုလ်ပဲဒီနှစ်ခုကမြတ်စွာဘုရားဟောထားတဲ့ဒေသနာတော်တွေထဲမှာရှိတယ်ကောကလေးကအလွန်တတိထားရမယ့်ကိစ္စတွေပေါ့မချီးမွမ်းတဲ့လူသွားချီးမွမ်းရင်လည်းအကုသိုလ်ဖြစ်တယ်ချီးမွမ်းတဲ့လူကိုသွားကဲ့ရဲ့မိရင်လည်းအကုသိုလ်ဖြစ်တယ်လို့ဒီလိုလုံး
ตระวาเรยะอจุโลกธาตุเตมะพุทธาลั้นจองนี่ผ่องไปนี่ผ่องไปတော့ญัสสะพะยาเยอะซုံးมานี่ญาญญายะพี่ญาญญาตติฐาโหลระบ่ถ้าจังหมดเตย่าโหญาญญานายะมั้ยสาปุราสาปิริโหญาญญาผ่ายะดิโลสุระบ่เนาะเตย่ามานายินแล้วไม่ติดอูสาปิริไม่ผ่ายินแล้วไม่ติดอูติบ่โหลระบ่ถ้าจังหมดญาญญาติอ๋อ မျက်စိကောင်းနေရင်ဖတ်ဖို့အခွင့်အရေးတွေရှိပါတယ်เนาะနားကောင်းနေရင်လည်းနားထောင်ဖို့အခွင့်အရေးတွေရှိပါတယ်မျက်စိကောင်းနေမျက်စိလေးကိုသွားဂိမ်းစောတဲ့နေရာသွားအသုံးချရင်မျက်စိမှုန်မှာပဲရှိတာပဲဟောအဲ့ဒီနေရာမှာအသုံးမချဘဲနဲ့ဖိုးတန်နဲ့လောကရေးရာဓမ္မရေးရာစာတွေဖတ်လိုက်မယ်ဆိုရင်အများကြီးကိုယ်အတွက်အသုံးကျတာဖြစ်မှာပေါ့ဘယ်ရာပဲဖြစ်ဖြစ်တွက်ချက်ပြီးတော့လုပ်တဲ့နေပေါ့အဲ့
ပြန်လေးပြေသွားတာကိုပဲရက်လက်လို့သတ်မှတ်လို့ရှိရင်တော့ဟုတ်လားတနေ့ကုန်ပတ်စံတပြားမှမရဘဲနဲ့ကုန်ပြီးတော့ချင်းတူးတဲ့လူလိုပဲဖြစ်မှာပဲပတ်စံတပြားမှလည်းမရဘူးဘာလို့တူးတော့ပြင်းပြတူးနေတဲ့လူမျိုးပေါ့ပတ်စံတပြားမှလည်းမရဘူးအဲ့ဒါမျိုးလိုပဲဒီကိုလုံးတဲ့လုံးရရဲ့အကျိုးဆက်ရစက်ကိုတိချာချီရအေး ကောင်းကျိုးဆိုးကျိုးဆိုတာကိုလည်းဝေဖန်သုံးသပ်ပြီးတော့ကြည့်ရဆိုးကျိုးတွေမရအောင်သတိထားဖို့မတမ်မရေးကြည့်တယ်အဲ့ဒီရေးကြည့်တဲ့အချက်တွေအချက်တွေကိုမြတ်စွာဘုရားသခင်ကိုရောမြတ်ကသတိထားတတ်ဖို့ခေါ်တယ်နောက်ဆုံးမှာမြားမြားဆဆမဖတ်နိုင်လို့ရှိရင်မြတ်စွာဘုရားဟောကြားတဲ့ဓမ္မပဒါဆိုတဲ့ဂါထာလေးတွေရှိတယ်ဇလန်းတွေသိမ့်မဖတ်ခြင်းနေမြတ်စွာဘုရားရဲ့ဂါထာလေးတွေအတွေးခေါ်လေး
the chua salan, salanega lubepse de ganem sai ulu tindarate. Ero salango with that. A dree call lady, tatana lady, meon jew, kona ha, tamabragave. Na breathan, we low money, na breathan, gatagata. Duruaye, masloye ore, and eat hari utachi nene. Na breathan gata. Do look to him, look to him, do him, gene. At the noah, a week here. Go ye, madomely option, it ala, so rada cheat. Go look to him, look to him, with a cheat. Dillo so ham, yes, of ya. Tasoma or a beer. Do ya, machine, do so. Gene, Naga Balila, pure me, darling. Pure me, darling, go pure day, Mahoyan, Tokaya. The carunga
ဒီမြို့တမြို့မှာတော့ရကြောင်းတကြောင်းမှာယဟန်တော်နှစ်ပါးနေကြတယ်ဆိုပါစို့အဲ့ဒီယဟန်တော်တွေကသူကတရားတို့တရားမြတ်ရပြီးသားယဟန်တာပုဂ္ဂိုလ်သူ့မှာဘာရှိတော့ဆိုအစာအိမ်မကောင်းတဲ့ယောဂါရှိတယ်ဆွမ်းကတော့တဲ့အခါကျတော့အချိန်စောနေလို့ရှိရင်ဒီကနေ့ကမှဒီကဘာလောင်းတော့ဆိုယာကုပူပူလေးတွေလောင်းနော် ยากุสัมปยุคปออะไรโหลောင်းน่ะลောင်းเนี่ยขาจ้ะรอปูปูกะลีมะเนซ้อๆตอกไล่เลยရှင်เลญใหญ่ตั้วอ่องโดสุบิ๊ดเอริกูรอปูปูลีลั้นเปตะเนียมาถ่ายพี่รอพ้มเมิดาแล้วตูเนี่ยมะลั้นมะกั้นก็นี่ลาเดซ้องกันกูรอเมียนเนี่ยขาจ้ะรอลั้นเปมาติตะงลีบ่มาเนาะ ရှင်ပြေတယ်လို့ဖုံးမေးနေတယ်ကိုရောကိုကြည့်ပြီဒီကိုရောနဲ့ဘိုက်တလောက်ဆန်ရတလားပေါ့မတော်မလျော်အကြောင်းကြမှာဖုံးမေးတာမဟုတ်ဘူးလမ်းမေးဖုံးမေးရမလားလို့ပြစ်တင်အပြစ်တင်နဲ့မျက်နှာနဲ့ကြည့်သွားစိတ်ထဲကနေတွေးတာနော်စိတ်ထဲကတွေးပြီမဲ့လို့မျက်စိကစောင်းပြီးတော့ကြည့်သွားတာကြည့်တာနဲ့ပဲဟိုကိုရောကလည်းသိလိုက်တယ်အင်းငါ့ကိုပြစ်တင်နေတာပဲသူကတော့သူ့ရည်ရွယ်ချက်နဲ့သူလောက်တာလေကိ
Yes, of Yazi and Guramia. Another way, we don't carry it. Jesus, Jesus, she did. Yes, of Yazi and Guramia. So, my good bomb, Jesus, beautiful, bogo, don't be a mirror, Jesus, pure day. Jesus, Matin, that bogo, yes, of Yashocha. Another way, no, yes, of Yabo, my block, gong, lule, dipping bogo, yomagong, so another way, had a gong. Yes, of Yazi, and Johnny, solo, lute, and Surano, to season, gondola, lura.
ငါးဆယ်လေးကလေးရေဝဲတာငါးဆယ်လေးကလေးအကြောင်းဆောက်တာငါးဆယ်လေးကလေးအကြောင်းရေးဆက်ချလောက်တာငါးဆယ်လေးကလေးနဲ့လားအဲ့လောက်ထီအောင်စွန့်ပြီးတော့လှူတဲ့ပုဂ္ဂိုလ်ရဲ့တရားတရားစွန့်ကြည့်ပေါ့စွန့်ကြည့်ပေါ့ရသော်ဘုရားရဲ့စိတ်တိုင်းချဖြစ်အောင်အကြောင်းထဲမှာပြည့်ပြည့်စုံစုံဇေရဝံအကြောင်းတော်ကြီးဆိုတာဒါမှမဟုတ်လည်းမကြည့်တာဘယ်မိသားမင်းကြီးဆောက်တဲ့ဝိလဝံအကြောင်းတော်လောက်
ยาสาวยาโอ้เชมีเอวินด้วยรำอยู่เบรมมาไม่เล่าฟูยาสาวยาโอ้เมฆคนนี้เมฆวิรดูดียาห้องเบรมมาไม่เล่าฟูแต่ลุนนั่งลงด้วยนู้นสิอ๋องาดียาห้องนี้พี่อาเป็นมันชาโรมาเว่สบีโรงางาเมลุงาโอ้ตุ้มาเล่าดิลมยาเลยนี่มันน่ายามาลุลงาตัววิโรเมลัยเวสุงาด้วยเชนีเบียเลยเบรมมาเมวูเด็กเมฆ ตัวเราเยอะสบายนะนารวินที่ไหนเนาะตัวเน็ตไทยเต้นเนี่ยเดียร์ดูขอรู้ขอรับขอเลยเดี๋ยวดูว่าฐานะอุศัยอัตตันเนี่ยปกุบเช็ดอ่ะบ่ดาวสองเชยมาดูนิมกาวเนี่ยข้ามาเช่นนารีบูตรากูดูพยายามกู้ซาอากูเลยเช่นนารีบูตราตัวบีโรตียาหัวเรียกข้ามาสวยเชื่อเด็ดตียาหัวบีโรเช่นนารีบูเอริจาระดูงูเร ตัวเจ้าหน้าที่เราบีตั้งอะไรเนี่ยเราดีสัตว์ธรรมดาทีเดียวมีโอคุติกันนี่มันน่าเลยสุริยงูระตัวเช่นนั้นเราจะมาเที่ยงกับยอดเอ็ดทีเดียวก็ลู่เรือตีหอลิมสีบูลู่เจ้าเนี่ยสุราตาเนี่ยต้องมีเนี่ยสีวานเนี่ยนี่จาราสอดีลู่สวยเพียวใครมูตีบีโร่โอ้ทีเดียวนี่เรามาด้วยสีมันมาผู้บ่เพียวใครนี่ลู่สีเพียวไหนมันมาผู้สบีโร่ด้วยเนี่ยเพียวใครนั่นอยู่มาเล่าผู้เด็ก ก็เอาสองเชียงโมฮอบีราดูสุรตุมฮอบบาวพิยาเรดูเรียมาเลยเวที่สวรรค์มุริโชชานายองดีดียาฮอบีวานุต้องมาตัวเลยเอรุนารวินเดชีตุเจ้าจีบีโรมีเรื่องปีติพิเศษเลยนะที่ลัวเอรุยาสวาบยาบอกลงเงี้ยวิตาคารุสวาเลลงเงี้ยตอนนี้กูต้องก็จ้องยาวเดลุจ้องยาวเดลุราชินยาสวาบยาดบาร์เรโอคิวไซเดมาว น้องเลยน้องบ้านต่างหากอารมณ์เลยคิวใส่พาลูเลยพาลูเลยเล็บแบบไม่บีรอมาเดี๋ยวหนาวเดี๋ยวเว็บบีรันเนี่ยพาลูเดเลยส่วนเล็บแบบไม่บีรอมาอิมพิญญาตุรุยทงซะถ้าใจเย็นเท่าหูนี้สิแต่เจ้ามุยศวิยาที่เข่งกรมยากะดีมีด้านสุดนะอูนารวยมีด้านสุดเนี่ยวิดาคารุมีด้านสุด ตัวอะไรขั้นอะไรถ้านารวยงานอะไรตู้สนิยาเพนิมามดิวตู้เนี่ยไม่ดีอ่ะเนาะตีรอตีอะไรพวกมาปอนะพี่อ่ะเนาะวิดาคาอะไรตู้ดึกอาจีเนี่ยไม่บอกตู้เนี่ยไม่ไปปอนะแต่ช่วงตัววิมหัศลุตัวจ้วยมีแต่เดียวสีเนาะเดียวสีวิดาคาก็แต่เองเนาะตู้หัดตู้ปัญญาวัฒนาอะไรตู้ดึกอาจีอ่ะนารวยอินเตอร์เทียสนิยาปัญญาลักษณะเทวีธรรมะเย ดูอะไรได้ไม่ทิ้งชาวบ้านเอเรลูที่มีด้านสุดนั่งอู้ฮะยาสาวพี่อาบอยอตั้งอะไรบอยอลงก้าวหน้าเลยเอเรจามุยาสาวพี่าตุรุชิมยาวเดนี่เนี่ยตุรุนั่งอู้สั่งลูกลูดันเนี่ยเสียงร้องเจ้าเนี่ยปุ๊บวายอยู่เจ้าเสียงร้องเจ้าก็มีดาวสนิทดาวเป็นมาสีเลยปุ๊บวายอยู่เจ้าก็มีเสียงมาสีเลย เสียงเจ้ามันยาเจียนปุ๊บวายเจ้ามันเนี่ยเนี่ยปุ๊บวายเจ้ายาเจียนนู้นสิเสียงเจ้าเนี่ยเนี่ยเลยเปลี่ยนเลยเนี่ยยาสับยาส่งงานจ้าเรื่อยมาเมื่อเรื่อยเสียบอกกันเถอะปุ๊บวายเจ้าเนี่ยเลยปุ๊บวายเจ้าเนี่ยเลยใครมาเมื่อเรื่อยส่งงานเว้นเปลี่ยนเถอะเด็กก็ดาวมองก็เถอะมีดาวเด็กก็เถอะไปเสียงเจ้ามันเนี่ยที่รู้เนี่ยเลยเปลี่ยนไปแล้วสัตย์เดียวเราเตรียมตัวนั้น นั่นเสร็จแต่ว่าสุรยศวิยาเอตตุหังงาเสนงานนี้สิทวารีงาเสนงานนี้สุระฮันลิตาตะการุขอเร่ชาวเศรษฐีอย่างจ้าวัยยาวตัวบีเยสวิยาที่เก่งกรมยะจ้าวัยยาวตัวบีตัวโตปารมีปงยิ่งมัจจเศรษฐีเนี่ยเอ็มแต่มาที่จำมาเรื่องโกลุสวามะเอราจามุลุแต่งาเสจอลุสวิเมลุเอ็มแต่มาลูบิโอเซเวลุพิโอม ตัวโตช่องนี้บอลลูนดูกระสือรีอ่ะเปลี่ยนทันเช่นอะไรทางอะไรสิข้าเอาเนี่ยเนาะมาจากคณะข้าเอาหน้าของไก่ท้ายศวิยามาเลย
ဒီဒုက္ခတွေကိုမရေးအတွက်ဖဲနဲ့ရသော်ဗျာလောကသားတို့အတွက်ကြိုးစီပွားဖြစ်ထုံးမယ်ဆိုရင်ချက်ချင်းကြွားရောက်ပြီးတော့တရားဓမ္မဟောပြောခဲ့တာပေါ့50တတော် 내가ကြတာရရောကုတိကုတိလို့ပဲခေါ်တယ်မက်ဒီတေးရှင်းကုတိတို့ဟောဗမာပြည်ကတန်ခါလောကမှာဆိုရင်ကုတိဆိုလို့ရှိရင်တော့အိန္ဒါလို့ပဲသိနေကြတယ်အဲ့ဒါလို့အသိများနေတယ်ဘုန်းကြီးတို့ငယ်ငယ်တုန်းကလည်းကုတိဆိုလို့ရှိရင်အိန္ဒါကိုခေါ်နေတာဖြစ်တယ်အဲ့တော့ဒီခန္ဓာကုတိဆိုတာမြတ်စွာဘုရားသတင်းသုံးတဲ့အကြောင်းငယ်ခုခေတ်လို့ဆိုရင်ဘင်္ဂလေးလိုဘင်္ဂလိုလိုပေါ့တပါးနေလေးဆောက်ဦး
ကျောင်းလုပ်ထားတဲ့ကျောင်းမှာကျောင်းဝင်းကိုပြိဝေနလို့ခေါ်တယ်အဲ့ဒီဒီကျောင်းရဲ့ပတ်ဝန်းကျင်ဥပ္ပစာပြိဝေနအဲ့ဒီပြိဝေနလို့ဆိုတဲ့အတွင်းမှာမြတ်စွာဘုရားနဲ့တန်ဃာတွေထိုင်လို့ရလောက်အောင်တမန်တော်လင်းတွေပါဒီခင်းထားတာရှိတယ်အဲ့တော့မြတ်စွာဘုရားကခင်းထားတဲ့နေရာမှာခဏသတင်းသုံးနေတဲ့အချိန်ရဟန်းတန်ဃာတွေကလာရောက်ပြီးမြတ်စွာဘုရားကိုစိတ်ကကြ အဲ့ဒီအချိန်မှာမြတ်စွာဘုရားကဘာမေ့ရှိတော့ဆိုတာချိန်ဖခင်ကရဟန်းတန်ဃာတွေကိုမေ့ရှိတယ်ဩဝါဒပေးဣဌာနိမဟာလကောအာမိငါခုအသက်ကြီးပြီတဲ့ခါတိုင်းတစ်ခါမှမပြောဘူးဒါဖြင့်မြတ်စွာဘုရားကသူ့ဘဝသူ့ကိုယ်သူဟိုငဲ့ပြီးတော့သူ့အကျိုးလိုလားလို့ဒီလိုပြောတာလားဆိုတော့မဟုတ်ဘူးတန်ခါပိဋကတ်ထဲမှာ ဖရာတဆူရဲ့အလုအကျွေးဖြစ်ဖို့ဆိုပြီးတော့စုပန်လာတဲ့ပုဂ္ဂိုလ်ရှိတယ်။အဲ့ဒီသူ့အတွက်အခွင့်အရေးမပေးရသေးလို့ခွင့်အရေးပေးခြင်းလို့မြတ်စွာဘုရားဒီစကားပြောတာ။ဒါတမန်အားဖြင့်ကြည့်မယ်ဆိုရင်ဟာဖရာကသူ့ကိုလုအကျွေးမဲ့ပုဂ္ဂိုလ်လိုနေတယ်လို့တောင်းဆိုတာလို့ဖြစ်နေတယ်ပေါ့နော်။သို့သော်မြတ်စွာဘုရားဆိုတာဘယ်ကိစ္စကိုမှမတ်တမဲလုံးလို့မရှိဘူး။ဖြစ်ပေါ်လာမဲ့အခ
ตังกะปยิตะเทมะยัสสะพะยาเมโกเมวีสอยินเนี่ยสิเวจะนักขุชิเรเตยายินแลขอเมอุบริยินแลปัญญาเมทีนักขุเวเตเนาะสมมาโอหาระปยิญเปเมอุบริปัญญาฉินปัญญาเมทีนักขุเนี่ยเมโกเมเรเตเอริโลตังกะปยิตะเนี่ยปัตตะวิอะขุแล้วเวตังกะปยิตะเทมะยัสสะพะยาสกาสะเซนดาริพุทธราโรสมอกกะลันโนเสยานันนาโรสุราทีปยิตะเทมะปาเร อีรันนี่มหาละโกอัมมีอะคู 88กูเปียงเปลี่ยนไปแล้วเปล่าเอ้อแล้วเว้ย88นี่ตุยได้คราวแล้วเว้ย28ชีบาดีเด้เปล่าเนาะ88ตรงเนี่ย37ชีดีเด้เลยเปล่าเลยไอ้นี่นอกตูเมลောက်ไปสรุปตูอะแท้ โคโลแล่ไล่แล้ว88ดีโลแล่ไล่แล้ว88ปิ้วนี่ได้ไอ้จ้ะบ้าเปียวเว้ยเนาะเอ้อหลุดออกซีเตะดิตะแกซีดาดาป้องเม่หมอกกูเออมัสสวะพะยาก็จริงแต่
Ngago labido, nika pusure yahanide, the chukuro regare. Imina megena gisama di ode, nga di langa dojaya of joy, do a mohure hula, doamesuyo. Ngadoachin ne lango, do mdoabu, mlai bude. Erelu, ngazakan nam tone kurori chide. Ebiero teleme, piazza, and piazaga go not on yalemel. Mohu, no power bune, good as me, a gozakan nam tone, tatonga melu the mat. Go to where goes a gun, Nam Town, a piano, Mamma, Nam Town, a good sheep. Erelu, Nalone didn't die. Or Erelu, Biobi, the Chalanga Dore, eh? Biro, the two Yanni are, eh? You do the waiting, and you chop your beer, do dodge in a land, Dore, eh? Allow down, load her, no? Piaz thing under the way goes, you la, Biro, you were chat, Biro, Elu Dora. ဒီတော့တချို့ကိုယ်တော်တွေကျတော့နေပါဦးငါတစ်ပါးတည်းရှိသေးတယ်နောက်တစ်ပါးလာမှသွားပါဆိုတော့မနေနိုင်ဘူးတဲ့အရှင်ဘုရားကကိစ္စပြီးနေပြီတဲ့အရှင်ဘုရားတရားကျင့်စရာမရှိဘူးတဲ့တပည့်တော်ကအခုမှပါမှတရားတော်မြတ်တွေကိုသွားရမှာပဲဆိုပြီးတော့ဒီလိုသွားတဲ့ကိုယ်တော်လည်းရှိတာနော်အဲ့ဒါလို့သွားတဲ့ပုဂ္ဂိုလ်တွေရှိတယ်တဲ့အဲ့ဒါကြောင့်မလို့ငါအတွက်အမြဲတမ်းပြည့်စုံလို့ကြွေးမဲ့ ရှင်ဟန်တပါလုံးနေပြီတဲ့အဲ့ဒါကိုမင်းတို့သိကြလို့ပြောလိုက်ဟုတ်တယ်လေခေါင်းဆောင်တယောက်အနေနဲ့ဒီလိုပြောမှာပဲဒါတော့အဲ့ဒါမြတ်စွာဘုရားကသူ့အတွက်ပြောတာလားလို့ဆိုမဟုတ်ဘူးလို့ဘုန်းကြီးတို့စဉ်းစားလို့ရပါဘာလို့လို့ဆိုမြတ်စွာဘုရားဆိုတာနော်ဒီသူ့ကိုယ်ရေးကိုယ်တိုင်ကိစ္စနဲ့သူများကိုဒီလိုဟာမျိုးပြောမှာမဟုတ်ဘူးဘာလို့လို့လောကသားတို့အတွက်ကြိုးပမ်းတာ တော့ပါရမီတွေဖြည့်ပြီးတော့ဖရာရဲ့လူကြွေးယဟန်ဖြစ်ပါရမီဖြည့်လာတဲ့ပုဂ္ဂိုလ်နေရာမှာနေရာမပေးရသေးဘူးဖရာတဆူပွင့်နေဆိုလို့ရှိရင်ဆူတောင်းလာတဲ့ပုဂ္ဂိုလ်တွေရရှိတယ်လက်ရရန်တပြိအက္ကတာဝကဖြစ်ဖို့လဝဲရန်အက္ကတာဝကဖြစ်ဖို့နော်ဒါတွေကဆူတောင်းလာဂုံလူဝိသေသနဲ့ဆူတောင်းလာအဲ့ဒါပဲအရေးကြီးတာဥပဋ္ဌာကဆိုတဲ့လူကြွေးယဟန်အဲ့ဒါလည်းဆူတောင်းလာတာ ตารอสรแล้วสุตองล่ะภิบัณฑบะဒါတွေအကုန်สุตองล่ะထူးခြားတဲ့สุตองနေတယ်မှာအဲ့ဒီအလုံးကျွေးယဟန်ဟာထူးခြားတဲ့สุตองနေမှာပါတယ်ပေါ့မြတ်စွာဘုရားတဆူပွင့်လို့ရှိရင်မတူထူးခြားတာလေးတွေကအဲ့ဒါလို့ဖော်ပြနေရှိတယ်ဒါကြောင့်မို့မြတ်စွာဘုရားဥပဋ္ဌာကလို့ခေါ်တဲ့အနိကပြုစုတဲ့ယဟန်အဲ့ဒီယဟန်အတွက်ခွင့်ရေးပေးခြင်းလို့ဒီစကားကိုစတင်မိန့်ကြားတယ်လို့ဒီလိုမှတ်သားရမယ် ဘာလို့ဆိုငါးစက်ငါးနှစ်ဆိုမမချာချာကြီးပဲရှိသေးတယ်လေမမချာချာကြီးပဲရှိသေးတယ်သို့တော်ဒီအချိန်ကနေပြီးတော့ဒီယာရုခန့်ထားတဲ့သဘောမျိုးပေးတာအဲ့ဒီမှာဒီနေရာမှာဥပဋ္ဌာကလို့ဆိုတာအလုံးကျွေးယဟန်လို့ပါတာပြန်ရတယ်ဥပဆိုတာအနိကပ်ပြီးတော့ထာကယတ္တိသူအနိမတာဝန်ယူပြီးတော့ပြုစုတယ် ဘာတွေတာဝန်ယူပြီးတော့ဖရာကိုပြုစုရအောင်ဆိုလို့ရှိရင်ကြည့်သွားတယ်ခီးသွားတယ်ဆိုရင်ဖရာရဲ့တပိတ်သင်္ကန်းနေပြင်ပေးတယ်ခောက်ပေးတယ်တိမ်ပေးတယ်နောက်ကနေယူပြီးတော့လိုက်တယ်ပေါ့ဒီလိုပေါ့နော်အဲ့ဒါလို့ရေချိုးမယ်ဆိုလို့ရှိရင်ရေနွေးရေအေးစီစဉ်ပေးတယ်မနေ့မျက်နှာသိဖို့ဆိုရင်မျက်နှာသိရေတို့တပူတို့ဓာတ်တွေအစင်သင့်ထားပေးတယ်ပေါ့တပူဆိုတာခုခေတ်ကတော့သွားလိုက်တန်နေနဲ့
ตัวสระอธุเยป้าเยอลัสายเนาะอินเดียเนี่ยมาเราคุ้นชินดีตรงนี้ตรงเวตมายุริโหชัดทาพี่รอกาเกดีโหมีทาริโหสุพี่รอทันตะปอนาสุพี่ไล่ยาวนี่ล่ะทันตะปูทันตะปูเนี่ยยาวน่ะสิกะลาริมาเนาะตั้วได้ตั้วได้ถ่าอะไรตมายุเนี่ยตั้วได้เลยถ่าคุ้นชินดีเวสิโดมเวเออเมษวะพยาด้วย มันเนี่ยตอนใดพูดรู้มีนาทีพูดรู้สุราลีริหูเส้นเลือดปีละจ้องตันสีลูกปีละยิ้มโอซีเส้นปีทาระยาสอบยากระพนามสีดีด้วยจ้องส่งงานจวนอะไรสุชิเสบุรีบาลีกงดีลูกวิยาวิสาลีริหูมีเลือดไม่ปกุปอเอริปกุมิวดีลูกปกุมิวอะไรดีลูกลูกพูดด้วยสุดท้องละมายาเลยปอเอริมาวันนั้นเสด็จงานอยู่เอริลูกปกุริมีสิวราสุชิเดพนันบาลเอาสีดูสิโกบาลเอาสี
Niro anana bawin kuba shiri. Yes of ya, one is it. But do read only solution. Shinna gatama last recollection. Now shinna kita, namanika. Namadonga upawana. Tiboguri jango, the pibi, a desi hop yam, and now chone kata. No. Namaliga tunakata, yaha. Namangaga sounda. Namachoga tageta. Namakonga radhane. Namashika megia. Namagoa shen ananda. Ananda suvi. Yes of Yago, chung the loo. When you are beautiful, Polandia, what you are a beauty, Boguri. Time at Tamma beetle, Tawan in a beat, I'm hope, I don't. Chung the loo, when beetle, Lojari Boguri. Chung the loo, so that I'm much away in Melofusa, David Yali. Tayamu Pasane Tintimbo, Edelu, PS, PSO, Tabo, Tilo Surabo, no? Pasane Tintin. Yes, of Yade, Upataka, Sura Yahanyatu. Erelum, yes, of Yah, Pure Kajara. Same Gompia Jare, same Gomuzura, Namusi Relu, Matata. Tangabe that did a machine that he would rather Shimoglano, same Gompia Jare, Sir Pelupia Daro, so Tamat and we car to court. Tamat and we car, Suraha. Agudu, land am hopeful. Agudu, saying that land am hopeful. No. Agudu, saying that land am hopeful. Gudu, saying that. Oh, ngaru mela itu, terus suwa bala sura, lani niu lana, no? Era udah mata wika lu kore. Aku tu ne lana cawta jaro, dosa ne lana cawta. Aku yana bukuri ma lana mesiula so sih, panel lana lu, termata wika lu, termata wika sura babi ora donso. Udah pa pawine adi nyang lu terus sura. Tahutapa nyana, taha utapa nyana, utapa nyana sura, cawlan de nyang lo sulure. Di nyane senza biro, oh do, malu mira malai da, do damiu macam demu ne sulure. Saya macam macam jare bano, senari boda, saya macam macam bi senari boda, yang zon tah biro. Tapi lo biu suba mai pia, tapi lo koran biu suba mai, sulure. Shout out, yes of ya, let da le, mau bu. Taribodra, meh, ini zaman yang jilid bukunya di itu aja. Ngapsi ni ya, mesi ni, ngasi ni dulu be, ala. Jangan tengah hari tiar mana pada ini mesemeli, senaribodra tuan be kongsi, keluho. Ya sabya ya kosa alon alon nih. Ya sabya hari tiar mewu tu yubiro, tu ru caca hobiyo nih. Ya sabya hari tamasa kau. Tak biru lepas ini nene buku asin dari buku ada bahasa siapa lepas ini nene buku. Ero ini asin dari buku ada ngane ngau pius buku melu mensu tau na ega tamakasu. Semoga langgale thasau de ahi tangari alu adidi mahadawaga mahadawaga yesus selalu ngah saya mau kau biru thasau jare adidi. Eri teme pare se ananda ada bahasa mesau. เขาดูทายนี่เขาดูทายนี่จะเนี่ยกูรอดีก็รอดูลูกบ้านไหมดูลูกบ้านไหมเนี่ยท่าเช้าเช้านั่นนะเช้าไม่เช้าดอกพี่ก็กูรอดีอ่ะฮะงั้นเช้านั่นนะเช้าเลยสุดดอกตัวบาปเยอะรุ่นสุดตาวุ่นลุยอะไรอย่าดูอ่ะตาบุ้มสีบ่าวลุบเยอะเลยอ๋อแต่เลยตัดที่ท่าเสียก้าวเนี่ยบอกตัวเสียสิ่งนี้ตัวราชีตาวุ่นลุยอะไรอย่าฮะตาบุ้มสีบ่าว ยาสวาบยาตู้มีมาเร่ตู้พิวสุราเร่ตู้พิวสุบูเร่บ่ตู้ตัวจ่ายอันนั้นงาพิวสุลุพิวเองยาดาเวนี่กูตรงเว็บไปโจทย์ได้ไหมเช่นนั้นสระตัวดอร์นั้นมีเงี้ยนี่เองอามีดอร์นั้นตากิวิเมงอามวยละตู้ตาตู้นมาลีกันนันดาสระที่เอาสิเนาะมันมันยาสระตัวดอร์นั้นบ่ยาวได้ละตู้ยาสวาบยาเนี่ยเช่นนั้นสระพับไปโจ เออเราเย็นนี้ทาร์เรตที่นี่กูพับไปตัวแต่ตัวเยอะดูตัวตัวสุบันอะไรปกุเบเออเช่นนั้นเช่นพี่ดองเลยลีลุสมาดองตัวมาดองเนี่ยข้าจ้าเรายาสับยาบาเบียร์รุ่งโซตุบียามาดียาดูฮะเพราะสุดสุดดองเงี้ยละ
tu parmi phiera di twet parmi phiera chan ne pogu ri ya da twet lou da mho khu ro myat saw mya ateik ku chi ya no ya ru saw khan nyin nai khan lo mya hu di lu wa nga thu so bi khan lai lu shit da ma mho da nga myo nga da bae so khan da mho khu di lu wa ro di ya ru ne di niya ma tu wa su yu la myat saw mya ta kain ko ro myat daw ya ru khan tha yin ne pat de bi ro a pit tin pyo so khan ya de lu ri အင်္ဂါတွေထဲမှာနေမဲ့တူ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 ပြောတာရှိတယ်စင်တာရိဘုဒ္ဓရာတို့ရှင်မောက္ကလန်တို့ကိုအက္ကတဝကယာရုပေးတော့အတော်မကြည်မနှက်ဖြစ်ကြမကြည်မနှက်ဖြစ်တယ်ဆိုတာယန္တာတွေကမဖြစ်ပါဘူးပုရုဇဉ်တွေကဖြစ်တယ်လူတွေဆိုတာဘယ်လိုက်တယ်လို့ထင်ကောင်းထင်냐ထင်တတ်ကြတယ်ပေါ့တဘာဝပဲပေါ့မတရားဘူးလို့ပြောလို့ပြောဖြစ်တတ်ကြတယ်လူရဲ့စိတ်ဆိုတာနော်အမှန်ပါဗျာတရားတယ်မတရားဘူးဆိုတာမြတ်စွ
ตาตะเมียนไตตอนเสียมันเลยบ่ฮู้ทุกข์ทุกข์ตีบาเด้หลุดิสกาเล่เว่เปล่าไล่ตาเอ้อหลุเปล่าไล่ตาเนี่ยเสียอันนันนะก็ญัสวะพะยาโหชอบเด้ตะบี้รอปิสุบาเม้เด้เนาะญัสวะพะยาโหปิสุบาถ้าใบแม้หลุตูก้องสู่เจ็ดชิ้นမျိုးรอตูจุติ้นพี่รอตองเมียเสียบ่ตองสู่เจ็ดชิ้นမျိုး เอาไอ้เราสุชิปาเลยสอสุสรเดิ่นสุฤทธิ์นี่มั้ยซะเนาะตองสู่หมู่ชิ่แฉ่ตูตองสู่ดาบาละรองซวยตองสู่ได้อาคามาโหตูไม่รู้จินน่ะไม่รู้จินเนี่ยแฉ่ป้อตองสู่ได้แท้มั้ยตูก็บาฤตองสู่ดาไม่รู้จินน่ะ 4 ခုနဲ့လူချင်တာလေးကိုအဲ့လေးကိုပဲသူတောင်းဆိုမှုကနော်သူမလို့ချင်တာတွေကိုလည်းသူတောင်းဆိုတယ်မလုပ်ပြရစေနဲ့လို့တောင်းဆိုတယ်နော်အဲ့တော့ဘာလို့ဆိုအခွင့်အရေးယူတာမျိုးသူမလုပ်ဘူးအခွင့်အရေးယူခြင်းကိုသူဟိုမလုပ်ချင်ဘူးလောကလူတွေကအခွင့်အရေးမရခင်ကပဲယူခြင်းနေတာလေအဲ့တော့ရှင်အနန္ဒာရဲ့စိတ်ဓာတ်ကသူကအခွင့်အရေးယူတာမျိုးမလုပ်ချင်လို့အဲ့ဒါနဲ့ပတ်သက်ပြီးတော့သူ့အခွင့်အရေးမပေး
ยัสสะพยาโหตะการะกะมะริยาจิญโญลุหลุไล่เตติงาตุเปรมะมะเปิบาเนอะเตงาเนาะยัสสะพยาโหจิญโญลุตะทีตะจวยริกะนี่บีลองไล่เตซอนตุเปรมะมะจวยบาเนอ๋อดาดีอขွင့်เยริโหตุลงมะมะโลจิมยัสสะพยาเนตะรินทุ่งเนยัสสะพยาเนตะรินทุ่งเนขันธะกุริไตแท้มาตุอะขันธะเปรมะมะหนีบะยาเซเน ยัสสะพยาเนี่ยตะซองเนี่ยตะจองเนี่ยเปรมะมะณีณีขึ้นไม่ไปบาเนี่ยดาตะคุนอกนัมมะ4จ้ะတော့ยัสสะพยาโหเป็นเนี่ยอเป็นอภิธีมาตู้เปรมะขอไม่ทัวบาเนี่ยดี4ခုหาดาเป๋สุ4ခုလို့ຕົ້ງຈະເດບໍເນາະຕ້ອງສູ່ຫມູ່4ခုແດ່ດີມາຕູ້ແດ່ດີບໍ່ລູ້ຈິນດາດີອຂွင့်ຍີອຂွင့်ຍີປີ້ດາမျိုးບໍ່ລົກບາບໍ່ລົກບາແນ່ລູຍັດສະພະຍາໂຫອີ່ຕ້ອງສູ່ ဘာဖြစ်လို့အရှင်အနန္ဒာဒီလိုတောင်းဆိုတာတော့လို့ဆိုလို့ရှင်ဘေးကလူလူဆိုတာအပြစ်မြင်မှုသိပ်လွယ်တာလေလူဆိုတာအပြစ်ဆိုတာသိပ်ပြောတတ်တာပဲဘယ်သူဖြစ်ပြီးပြောတာပါပဲဒါတော့လူလောကမှာအပြစ်ပြောတာတွေလိုက်ကြည့်မနေနဲ့အပြစ်ဆိုတာပြောမှာကြည့်ပဲအကုန်လုံးเนาะတချို့ပိုးပြီးတော့ကက်ကက်တက်တက်ပြောတတ်သေးတယ်တချို့လူတွေကြတော့အပြစ်ကိုတစ်တစ်ခွားခွားပြောတတ်သေးတယ်เนาะသူများအပြစ်ကိုလေ ဒါကြောင့်ပြောကြတယ်ကိုမျက်ချီးတော့ကိုမမြင်ဘူးသူများမျက်ချီးကြတော့အတုံးလိုက်မြင်တယ်ဆိုတာအဲ့တော့လူဆိုတာသူများကိုအမြဲတမ်းကြည့်ပြီးတော့ပြပြောလေးရှိတဲ့အကျင့်ကြီးဝါသနာကြီးရှိနေတာအဲ့ဒီအပြစ်ပြောတာတွေကိုကိုရှောင်နိုင်မှာရှန်နနာရှောက်တယ်တကယ်ကြီးတဲ့ယသော်ဘုရားပေးတဲ့သင်္ကန်းတပည့်တော်ဝတ်မယ်ယသော်ဘုရားကျွေးတဲ့ဆွမ်းစားနေမယ်ယသော်ဘုရားကြောင်းနေမှာအတူတကွာအခန့်သားကြီးနေမယ် ဖះเจ้าဆိုတာသူများเจ้าနဲ့ကောင်းပါဦးအဲ့ဒီထဲမှာနေမယ်ဖះကပင့်နေဘယ်နေရာဖြစ်ဖြစ်အနန္တာတို့လိုက်ရတယ်ပေါ့ဒီလိုဆိုလို့ရှိရင်ဘေးကလူတွေကပြောကြလိမ့်မယ်တဲ့ဘေးကိုတော်တွေကအနန္တာဖះလှုပ်ကြွေးတာလှုပ်ကြွေးမှာပေါ့ကွာဟုတ်လားသင်္ကန်းလဲကောင်းကောင်းဝဲရဆွန်းလဲကောင်းကောင်းစားဖះလှူတာတွေသူသူကြည့်ပဲလို့ပြောမှာပဲဒါသေးချာလဲเนาะခုခေတ်လဲမပြောဘူးလားဆိုပြောမှာပဲဒါเนาะဖ
ဒါကြောင့်မို့လို့
ที่เฉลี่ยจะกูรอดูคุณไม่ไปบ้านเนี่ยถ้าเอาตัวดูลูกเชนดูลูกเจ้าบ้านไหมยาสับยาตัวดูไรเด็กพอน้าเด็กคือลูกเจ้าเนี่ยตัวดาวเนี่ยตัวลูกเจ้าพาเลยส่วนตัวดาวเนี่ยฮะลูกเจ้าเราอาญาสนาลูกคอเลยคนนั้นเราไม่ลูกเจ้าเราเป็นมิตรเราไม่ได้เข้าบ้านลูกคอเลย โลจนาบาดาวนุสโลชินแต่นี่ยายากะแต่การก็มาดีกันเดี๋ยววิโรเสียงอันนั้นดาห์มยาสวาบยาบะเป็นวิโรเดี๋ยววิโรเองจ้าบะตัวโมเพมิวเพมิวฮะเสียงยารุหลังจงนุจ้าบะโซเสียงอันนั้นก็เล็กขังเอเร่เล็กขังเนี่ยค่ะพยาหูเป็นไม่ยาหูส่วนตัวเสียงก็ไม่เลยเอรามิวตัวนั้นไม่ได้นี่เนี่ยเดี๋ยววิโรเล็กขังเอลูชิมยาสวาบยาเดี๋ยววิโรไลเลียวเร่นี่เนี่ย ดีวีโร่เล็กขังเงี้ยลูกชิมยาสอบยาดีวีโร่ไล่เลี้ยวเรนี่เนี่ยดีวีโร่เป็นสิจ้าพี่ยามเองเนี่ยตาตะคุเนาะตาเล็กตียาวอะไรตียาเลยเนาะตียาเลยตุ๊เสียนันนันเล็กขันทาราอูยาสอบยาไล่เลี้ยวอ่ะตะคุเนาะขี้เวียนี่วีโร่เอเดรีโอเวจิกันนี่โอ้ไต้เนวารีกันนี่เนรวารีกันนี่เนรเดชารีกันนี่ลาวีโร่ยาสอบยาอู ลาวีโร่พูดด้วยจ้าสวัสดีเอรุลูพูดด้วยเรื่องปกติเลยเช่นอันนั้นนะเดี๋ยววีโร่รู้พยาหูด้วยจริงหรือเปล่าสวยเช่นด้วยคุยตัวหาเจ้าส่วนแห่งคุณเสียพยาหูเช่นไรวีโร่ด้วยอ๋อลบไปไหนที่เราสรุปคุยเยี่ยนอ๋อที่คุยเยี่ยนเลยเดี๋ยววีโร่ไปบ้าเด้อสวัสดีพยาไปแล้วเด็กก็เดี๋ยววีโร่มาเลยยินเนี่ยก็ไม่เช่นเนี่ยเช่นเลยดีเช่นเช่นไม่มีมีสวัสดีพยาหูไม่คุยไปบ้า ตาตะคุนั่งสนุกอะไรบ้างรู้สิเช่นพยายามจะวิโรมาปาร์เรนี่อะไรมาฮอกเกอร์เรตี้อะไรมันจะมีอะไรวิโรพยายามวิโรพยาบาลรีโทบ่เนาะรีโทโลบ่าพยายามวิโรฮอบีบ่าวิโรทารีทารีแบบลูกพยาอะไรรู้ตั้งสัวรู้สิทารีก็อเมียรีเนี่ยปัจจัยวิโรเกิดจากเช่นไหนเนี่ยเด้อฮะ อันนั้นดาพยานเราก็หนีไปเขาก็บ้าเยี่ยลุไล่หนีไปหรอจีซังตู้เป็นเนี่ยนิยาส่วนเลยพยานก็ยินเนี่ยตู้บ้ามาต้องมีชาวบ้านตู้พยานก็จะลูกจุ้ยนิยาตู้บ้าคนยิ้มมามียาหูลูกเบี้ยวเลยลูกเบี้ยวมาไปเลยตู้บ้าคนยิ้มมามียาหูเอาเวก้าลาเร่ปกุเรกุเลยตู้มาบ้าอาณาม้าไม่ชิวพยานดาวมาส่งเบี้ยกุยมันตู้มาไม่ชิวห่อเดี๋ยวลูกเบี้ยวเลยแม่เลย ตอนนี้สิ่งเราต้องดูว่าบีโร่ดูว่าไม่ไปเงินไม่ใช่บุ๊บพามีอาคุณยังสิ่งเหล่านั้นหรือลูกสาวจะยังพามาเบี้ยวเลยหรือลูกเบี้ยวเลยไม่เลยแล้วกูยังมาฮอกเกอร์เดียวพี่ฮอบุสราจาลูกยังเบี้ยวจะเลยไม่อันนั้นเราพยายามเอาเงินยึดลูกจะเข้ากองไล่หนีบีหัวลีไม่ไล่ไม่ดีบุ๊บที่ฮัลลีไม่ไล่ไม่ดีบุ๊บส่วนที่วิโรเชื่อเสียกรรมมาบ่ถ้ามุลูเชนันนะฮามยาสวาบยาเดียร์เราเลยบุ๊บ อเมียจีมาตาบีโร่เจ็บมันนี่เลยปกติเว็บเชดเป็นยาบาฮอกเกอร์ดาพี่ๆก็อุ้มยาสอเสียนันนาเอวเมตุดันสุราเสียนันนาสกาลีเบอีกันต่อมียาบอกว่าดาวที่ยังราซาเกวีเฮเรจัสซาดิฟินเสียนันนาดีดันพิวเกเรสกาลีเอร์เสียนันนาก็มามีมามีเรสุรายังกองลงอันจิลุมามีดาลุดิลุยเดมจวนเนี่ยเล่าหน้าวิริยากองลงมามีด อันนี้เรื่องเจ็บมาเปลี่ยนโซบิโรนีราตัวเนาะวิริยะดาก้อนเนี่ยมันยังเล็กก้อนเนี่ยวิริยะเล็กก้อนเอ้มันยังลีโรก้อนมาเลยวิริยะมันก้อนมุสลิมเจ้าตัวมาเว้ก้อนกุศลจะเป็นนิรันดร์มาบาหมาทว่าละมั่งมั่งเอเชียนันนามาทีมยังกะน้องเจ้าเราดูเลยไหมตู้เย่เจ้าอย่าดีพบยาเลยข้าเจ้าเอร์เราที่อ๋อเชียนันนามาทีมยังกะเลยอันนี้มีจิมาเร่ ตัวดาวสูงเช่อ๋อเชื่อมโยงยาสับยาคุณพิมพ์ไหมสวยเอาดูว่าพิจารณาเสียมสิโรเอร่าสโลชิมยาสับยาเย่ที่เอาลูกจุ๊บพี่ตัวดาวอยู่ว่าไหมสวยเอ็มทำมาบทเดียร์ชีอ๋อเชื่อนันนาบยาสับยาพิจารณาไปดูลงในมรุมเส้นอาชียาสับยาพามาพิจารณาไม่รู้ละอ๋อเชื่อนันนาอย่างนั้นเลยลูกจุ๊บพิจารณาไปดู อเชยเนี่ยทำยังไงเนาะช่วยเจ้าเยสุเลสเนี่ยเชื่อเสวยเยสุราเลสเนี่ยทับบุเสเนี่ยยันนาเดสเนี่ยโกนุ
ติงอันนี้บาริกาซาบิรอกงลงเปลี่ยนเส้นไปเส้นเนี่ยยะสวบยาเยอะเกเลลอนติตะคาตะลีมยะสวบยาก็นึกก็ถั่วไปแล้วเปล่าราหมอบุอะเกเกเรียนเปล่าตะคาเรียนดุโหตะใบเสียนนาโหตะใบไม่อยู่ไขมั้ยเนี่ยโกไรจั่วไปส่วนปะดูก็ไม่ไล่จันเนี่ยนอกก็ถ้ามยะสวบยาเยติงเกตะเวตุตะใบตุอยู่ไปตั้วไปส่วนตุตะบาเรตั้วมั้ยทีโลติถ่าเลยป่ะเนาะตุตะบาเรจั่วมั้ยสร้าโหเลย ยัสสวะพยาနှုတ်เนี่ยပြောနေတာမဟုတ်ရှန်နန္ဒာအကဲခတ်တာเนี่ยအကုန်သိတယ်ရှန်နန္ဒာဆိုတာသူကအလွန်အကဲခတ်ကောင်းတဲ့ပုဂ္ဂိုလ်လို့ยัสสวะพยาကိုယ်တိုင်အချီးမွမ်းခဲ့တယ်เนาะအနုမန္နလို့ခေါ်တယ်မှန်ပြီးတော့သိတဲ့နေရာမှာရှန်နန္ဒာအကောင်းဆုံးဘယ်နေရာမှာအမိရှိတာတုံးလို့ဆိုတဲ့အခါမှာဘယ်နေရာမှာအမိရှိတုံးဆိုညတစ်ခေါင်းရံကိုလာပြီးတော့ဟို ကာထာနဲ့မြတ်စွာဘုရားကိုလာပြီးတော့ရွတ်တယ်ရွတ်ပြီးတော့ရှောက်ထားဣဒံဟိတံစေတဝနံဣတိတံကနိတိဝိတံအာဟုထံဓမ္မရာဇေနပိဋိသင်္ဆန္ဒနံမမဇေရောအကြောင်းကြီးတန်ဃာရီသရေသုံးနေတဲ့မြတ်စွာဘုရားကိုယ်တိုင်သရေသုံးနဲ့ဇေရောအကြောင်းကြီးဟာသူ့အတွက်ပိဋိဖြစ်စရာကြီးပါလို့ပြောပြီးတော့ရှင်သာရိပုတ္တရာဟာတန်ဃာရီထဲမှာတော့ပညာအရှိဆုံးပါပဲဆိုတဲ့စကားနဲ့ဆုံးသက်ပြောသွားတယ် စကားကိုမြတ်စွာဘုရားကညကနတ်သားတယောက်လာလျှောက်တယ်လို့ပြောလိုက်တာနဲ့ပဲဒီနတ်သားဟာတခြားလူမဖြစ်နိုင်ဘူးအနာတဘိမဲဖြစ်မယ်ဆိုတာရှင်အနန္ဒာအတတ်ပြီးတော့ပြောနေဘာလို့လို့ဆိုဒီဇေရဝံကြောင့်ပြောတာမဟုတ်ဘူးရှင်သာရိပုတ္တရာကအလွန်ကြီးညိုတယ်မြတ်စွာဘုရားပြီးရင်ရှင်သာရိပုတ္တရာကိုအကြီးညိုဆုံးပဲအကြောင်းတကားကြီးอ่ะဒါအကြီးညိုတယ်ဒါကြောင့်မို့ဣတဝပရမောတိယ သာရိပုတ္တောဝပညာဣတဝပရမောတိယပညာနဲ့ဆိုရင်ရှင်သာရိပုတ္တရာဒိဋ္ဌံပဲဖျားလွယ်သူမြင်ဆုံးပဲလို့ဒီစကားလေးနဲ့တင်သူကဒါရှင်သာရိပုတ္တရာကိုကြီးညိုတဲ့စကားပြောတာဟာဆိုတဲ့နာရဝိန်တထေးပဲနာရဝိန်ကဖြစ်လာတဲ့နတ်သားပဲဖြစ်ရမယ်နာရဝိန်တထေးကတည်သွားတာသတင်းရကြမှာရအောင်ပါလေနတ်သားတယောက်လာလျှောက်တယ်ဆိုတဲ့သတင်းကအရင်ရောက်တယ်နာရဝိန်တထေး ဆုံးသွားတဲ့ညကနေလာပြောတဲ့စကားအဲ့ဒါကြောင့်မို့ဒီအတန်ကြားလိုက်တာနဲ့ဒါအနာရဝိန်တထေးရဲ့စကားပဲဆိုတာကိုရှန်နန္ဒာကတန့်ပြီးတော့ပြောနေအဲ့ဒါကြောင့်မို့မြတ်စွာဘုရားကမှန်းဆပြောတဲ့နေရာမှာအနန္ဒာအလွန်ကင်းပါတယ်လို့တခြားကိစ္စတွေမှာလည်းရှိတယ်ပေါ့နော်အဲ့ဒါလို့ဆိုတာအဲ့တော့ရှန်နန္ဒာမထေရ်မြတ်ကသူလူချင်းတဲ့စုတွေရပြီးတဲ့အခါမှာဝတ္တရားခြေပြွန်ဆိုတာပြုစုတာမှာ အနန္ဒာလို့ခေါ်လိုက်ရင်ညမှာမကြားလိုက်မှာဆိုလို့ဘာလို့လဲဆိုခန္ဓာကိုယ်ဒီတိုင်ပတ်ဝန်းကျင်မှာမိတို့ကြီးကင်ပြီးတော့တညာလုံးထိုင်နေတာနော်အကြောင်းကိုကိုယ်ပတ်လှဲ့တယ်တနေ့တနေ့တညာတညာကိုယ်ပတ်လှဲ့လက်ပတ်ပြီးတော့ကြီးအကုန်လုံးစိစိဆက်ဆက်နော်စီကျူရီတီပါယူတဲ့သဘောပဲသူဟာရှန်နနာမအိပ်မနေမြတ်စွာဘုရားကိုဒီလိုဆောက်ရှောက်ခဲ့တဲ့ပုဂ္ဂိုလ် အဲ့ဒါနှစ်ပေါင်းဘယ်လောက်တုံးဆိုနှစ်ဆယ်နှစ်ငါးနှစ်နှစ်ပေါင်းနှစ်ဆယ်ငါးနှစ်လုံးလုံးရသော်ဗျာမှာအယိတ်ပမာရှန်နန္ဒာထိဖရာရဲ့အလို့အကျွေးပြုစုခဲ့တယ်ဝတ္တရားခြေပြွန်စွာပြုစုခဲ့တာသူလောက်ဇွဲကောင်းတဲ့ပုဂ္ဂိုလ်ဟာမရှိဘူးဖရာနာကဘယ်တော့မှမခွာပဲနဲ့နေတယ်သို့တော့တခါတည်းရန်ရသော်ဗျာတခင်ကိုရောမြတ်က ကောင်းဆောင်လည်းဖြစ်တယ်လူကြီးလည်းဖြစ်တယ်တန်ခါပိဋကတ်တဲ့နေရတယ်တန်ခါပိဋကတ်ဆိုတာအလုံးဟာဒီပုရုဇဉ်တွေပါလာရင်အကုန်လုံးအကောင်းကြီးလို့ပြောလို့မရဘူးလူဟာလူပဲเนาะကိုသားတွေသမီးတွေထဲမှာလည်းအကောင်းကြီးပဲဟုတ်မလဲစကားပြောတာနားထောင်တယ်လို့ရှိတယ်နားမထောင်တယ်လို့ရှိတယ်ပြောခဲ့တယ်လို့ရှိတယ်ရသော်ဗျာရဲ့တပည့်တွေထဲမှာလည်းပြောလို့ဆိုလို့ခက်တဲ့ကိုတော်တွေလည်းရှိတာเนาะနားမထောင်တဲ
Tanga jare mataka, a chimia on the road. Swap be nija, who be all like, de be all like, lowly. Pierre de Taga was she, no. Young two pinko, lowly. Shen and I have just of ya shout there. Shen noodle dang up yard at a gali to come at on, piobo mea whoop. Shen noodle da, need nine lighter, to the bedy. Tanga de don't do matte on lowly jar. Durobe, Piatanari born lowly jar, Shen and noodle da, the cook of women be all look. Yes, I'll be a shout there, Kajaro.
Yes, of Yaga. Ananda and Nuroda who beomine, Tariboda who menu pioja portu, so be so. Elu Biora, Totan the Cushi, no? The Ludova Lady Paulin and Dodan Lady Biobia, no? Oh, now the Kuma, Sendariboda Matim Yaga Nibido. Ayoga, Divraga, the Cochi, Yanda Babe. Divra Hore, the Yane, but the tenant to the Hore come. Divraga di Diao, Dilu Hore, so. Ay, be that a bare Kurubaga. Sendariboda, Elu Mohora, Mohu, the Chani Horazo. Chachin Kangwa Bido, Wimbior. Era Sendariboda, Mohoba, who Dilu Hova, eh, to let Javares. Not a Kukro, Wimbior. Don't Jane Dime Bioro, Sendariboda, Samuel Bioro, Yaini. Erelu Yaini, eh, Kajaro. Yes, of Yaga, Shan and Aru, Kobiro, out. Akulu, Taribot Rago. Nixon needed Puguru, Middle Baluma Biocha. No? Palo, wine beetle, Mabiole, Sendaribot as a gal, wine talkamala, Paloma talkanal. Sendaribot la Biora, Ama, Pogoro, Galandita. Erago Balu, Matalkanara, Lelu, so yes, of Yaga, J. Mone, Ede. Erao Sendaribot, Shan and Ananaga, Pian Biora. Tinim, yes of Yaga, who Danga be that caught her ere, Sagabioli me, Conado Ale, Sendaribo Dragas and Badevi, and Gokanya be a coolie, Babiomale, Medi, who body. Pioze Ashin, she may be a wallo, so we see a guru of Mau. To a tight donate, so they don't need to cushit. Edo Luda, Ludave, Daria, don't Luda be that at the body area of Piopia, no? Lubi that Ezra, Dilue, Piani, Mienet. Let me need China, do Rama Mota, oh. Pia Luria, mean net, let me need China, Quachan. Aim, yes, of Yarikin, Guramia. Luda, pay up, shitty dredger. Luri dem and need air come. Luria, do we call me, yes, of Yap, or my Mianari Aleve, Mimu Kayamave. Pia again, Guramia Maro. No, D. Mangane, Dinian, need net. Lambo be the tadi dredger, say that Jankai Pua, Piwa ya. The other damn ya did, luncheon tadi dredger, mayonnaise or Adam, shoe. Todo Ludari in any dread, Ludari in a Sasani adi dredger. Lulu dweed a boguri, Piatana, a yedi haro. Piago Romiale, Jun dweed my bed, de jarebo. Piozia si daddy, Pioare, Sosia si daddy, Suare. Counts on BB, no. Gabido, Menebu. Oh, Sean Levy of Nebu, the Karunga Sendaribo drives among Lando Usaune Tangare Yasabiasi Lajar Lying and Navy, the waiting and it day in Chamshi Goroin as a Gabriel Cachelon Jelom Chetwar Adanlin and a Sulom Yasabia, Ganaguri Taita, Twala Vido Anana Suni Jara Badurile, Padanile Yasabia, Mira Medici, Sura Lom Jack, no? Sura Lom Jabu. Jaido, yes of Yapio as a lonely abaranza. Ki would have been you, Miss How we lobby. Nalu pan needed, Dangari Jan it have a loo. Tis a cow of Yeran don't. Nalu pan needed, Dangari do way. Tani have been Biomese. Danga de rea zid among a zain there, Yandri need the Lubez or David Mupiora, no? Erelu Biobido. Sendaribo to Raya de Vidi, Piara, Dia. ကိုယ်တော်ဒီနဲ့စကားပြောရင်းကနေအတန်ထွက်သွားတယ်ဆိုတော့အေးအဲ့ဒါဆိုရင်အဲ့ဒီယဟန်နေငါးစီလာဖို့မလိုဘူးအလုံးပြန်ကြငါနင်းနေဆိုပြီးတော့ခိုင်းလိုက်တာရှင်သာရိပုတ္တရာတို့သွားရှောက်တာရှင်သာရိပုတ္တရာတို့လည်းအသာလေးကုတ်ပြီးတော့သွေးတင်ကနေပြန်လွယ်ပြီးပြန်ထွက်သွားတယ်အဲ့ဒါဟာစာတုမတုတ်တန်ဆိုတာရှိတယ်တော့အမှန်တမ်းအချင်းကြီးကောင်းတဲ့တုတ်တန်တွေကိုတေချာဖတ်လို့ရှိရင် အဲ့လိုမြတ်စွာဘုရားနင်းထုတ်လိုက်တဲ့အခါကျတော့တဟံပတိပြမကြီးကဆင်းလာပြီးတော့တောင်းပန်တယ်။တာကွေမင်းသားတွေကမြင်တဲ့အခါမြတ်စွာဘုရားလာတောင်းပန်ကြတယ်။ဘာဖြစ်လို့လို့ဆိုတော့အဲ့ဒီတန်ဃာတွေထဲမှာခုမသာသနာပေါင်းဝင်လာတဲ့တဏှာနုသေးတဲ့ပညာနုသေးတဲ့ပုဂ္ဂိုလ်တွေပါတယ်ပေါ့စိတ်တွေပဲထိခိုက်ပြီးပြောင်းလဲသွားမှာဆိုရတယ်ပေါ့။နောက်ပိုင်းတော့မြတ်စွာဘုရားကသူတို့ပြန်မခေါ်ခိုင
ဒီနေ့ခါမှာရှင်သာရိပုတ္တရာရှမောကလန်တို့ဟာဖရာကျင့်တတ်ပြီဆိုပြီးတော့တပည့်တွေခေါ်ပြီးတော့ဖရာကြောင်ပြန်သွားကြတယ်အဲ့ဒီခါကျတော့တိတ်လို့ငြိမ့်တာနော်တိတ်စိတ်အဲ့ဒါကြောင့်မလို့ရသောဖရာရဲ့တပည့်တော်ကဖြစ်တဲ့လူတွေဟာဆူညံမှုဆိုတာကိုရှောင်ကျင်ရမယ်
တခါတော့ကဘုန်းကြီးတို့တရားပွဲမှာဆူညံနေလို့တခါပြောလိုက်တာရှိတယ်ဘုရားဘာသာဖြစ်ပြီဘုရားစကားနားမထောင်တာတော့ဗမာတွေပဲလို့နော်ဘာလို့ဆူညံဆူညံလို့မမသိဘူးလို့အတန်ချက်ချက်ကြီးတွေအော်ဖွင့်ဗမာပြည်မှာအဆူဆုံးပဲလို့အတန်တွေကအဆူဆုံးကဘာမှလိုက်ကြည့်လိုက်မယ်ဆိုရင်တော့ကလပ်ပြည်နဲ့ဗမာပြည်ဟာအဆူဆုံးပဲလို့တခြားနိုင်ငံတွေမှာတိတ်ဆိတ်နေတာပဲတကယ်တော့ကြည့်အမေရိကန်တို့ဆိုဘုန်း
ပဲတော့မှအတန်ချက်ဆက်အော်ဖွင့်တာမရှိဘူးတခြင်းအော်ဖွင့်တာမရှိဘူးတခြင်းဖွင့်ရင်ကိုယ်လက်ကလေးနဲ့နားထောင်နေကြလူတောင်ရှိတယ်မထင်ရဘူးတကားပိတ်ပြီးတော့တိတ်ဆိတ်ငြိမ်တက်မှုကဘယ်တရားကမ္မထမ်းထိုင်ထိုင်ထိုင်လို့ရတဲ့အနေထားမျိုးရှိတယ်ဘူးအမေရိကန်မှာဆိုကြားရတဲ့အတန်လေးကဘာလို့ဆိုကားဟောင်းတာမကြားရဘူးအင်မာဂျင်စီအင်ဘူလန့်ကားတာမကြားရတယ်တခြားဘာမှမကြားဘူးငြိမ်းတယ်အဲ့
ပမာရီတော့မသွားနိုင်တဲ့ဆူးညံနေကြတာပဲအော်တို့ပမာလူမျိုးတွေဟာမြတ်စွာဘုရားရဲ့အဆုံးအမဘုရားဘာသာဝင်တွေဟာဘုရားရဲ့အဆုံးအမတော်ကိုမလိုက်နာကြပါလားလို့တခါတော့ကတရားဟောတဲ့အချိန်မှာတခါထဲ့ဟောတာအဲ့ဒီတရားကြတော့အပြည့်စုံမလွင့်မနဲ့ဖြတ်ပြီးတော့လွင့်သွားတယ်နောက်တော့လည်းအပြည့်စုံလွင့်တဲ့ထမားရဲ့ပထမလွင့်တာဖြတ်ပြီးတော့လွင့်သွားအဲ့ဒါဘာကြောင့်ပြောရတာတော့ဆို မြတ်စွာဘုရားရဲ့ခုံတွေထဲမှာပါတယ်အပ္ပတ္တတကာမအပ္ပတ္တတဝိနိတာတဲ့အေးမြတ်စွာဘုရားအတန်တိုးတိတ်ထားကိုနှစ်သက်တယ်တိုးတိတ်မှုလိုလားတယ်တိတ်ဆိတ်ငြိမ်သက်မှုအင်တမလိုလားတယ်ကျမ်းမရင်းတဲ့ကြည့်မယ်ဆိုလို့ရှင်အတန်တိတ်ဆိတ်ငြိမ်သက်မှုဟာအတိညာကိုဖွင့်ပြိုးစေတယ်ကျမ်းမမှုပိုရစေတယ်ဆိုတာအားလုံးကဒီစာပေတွေဖတ်ဖူးတဲ့ပုဂ္ဂိုလ်တွေနားလဲကြလိမ့်မယ်ဒီ နားထဲမှာအတန်နေဆူညံပြီးတော့ရိုက်ခတ်နေခြင်းဟာကျမရေကိုထိခိုက်စေတယ်ဟောလူတွေမှလည်းထိခိုက်စေတယ်အဲ့ဒါကြောင့်မလို့တိတ်ဆိတ်ငြိမ်သက်တာဟာအလွန်ကောင်းတယ်နော်တန်ချဲဆက်ကြီးတွေအော်ဖွင့်တာဘုန်းကြီးတို့ဘယ်တော့မှဒါကြီးတွေရက်ခိုင်းမှမလဲလို့ပဲဆူတောင်းယုံပဲဆူတောင်းနိုင်ပါတယ်ကောင်းတာလှုပ်လို့ဆိုးတာလှုပ်လို့တန်ချဲဆက်ကြီးတွေအော်ဖွင့်နေတာတော့ဒီအိန္ဒိယနိုင်ငံကအတူယူထားတာလ
အဲ့တော့တိတ်ဆိတ်ငြိမ်သက်မှုညနှိုးချညနှိုးချပြီးတော့ဘုရားပွဲအကြောင်းပွဲကအစတိတ်ဆိတ်ငြိမ်သက်စွာအလေးအနက်ဆောင်ရနိုင်ကြရင်တော့အလွန်ကောင်းတယ်လို့ဟောမြတ်စွာဘုရားသခင်ကိုရောမြတ်ရဲ့တထက်တော်ခါကလာတော့ငါးဆယ်ငါးနှစ်တက်တော်ရွယ်ရှိတယ်မြတ်စွာဘုရားသခင်ကိုရောမြတ်ဟာငါးသက်ကြီးပြီငါ့ကိုထာဝရပြုစုမဲ့ပုဂ္ဂိုလ်လိုအပ်တယ်လို့ရှင်အနန္ဒာကိုဆောင်းခဲ့ပြီးတော့ပြ
ဥပ္ပထာကဆိုတဲ့အလုပ်အကျွေးရာထူးကိုစတင်လက်ခံခဲ့တာဖြစ်ပါတယ်အဲ့ဒီကနေစပြီး 阿彌乃迦巴西功德利。阿彌陀佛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 。阿
Vidayi jam. Tungapsham. Yinjan javadi. Vidayi jam. Tungapsham. Yinjan javadi. Esi jamma. Sichanda. Luya sanap javadi. Esi jamma. Sichanda. Luya sanap javadi. Holanda dukkha pingasa mida bone indu tingema
Manodra di davidam pavajan du du kandaka. Midda bone du dingema. Subong bu a midda da hu yam yu bawing. Wilamini yam yin shayung bong so ya jinja. Davidan jime odong. Lonzom yazwa da dwa dui. Manodra di mimyapshu sin. Iti lindi. Yezim jitin sin alone di hudo ye aini adrenai. Dukha bingaja sintavara imya chita daya puenlan chanda dukha dihudo kumodra javanudi. Ponglanda wanta shim yu womong luliye jinnu vajung pupunya gondi pshivi. Dukha nega liyao lide yoshe timjan piti dihudo yinanudi. Bawa yandu gongswa mbetui chanlai yu nijabasi gondadi.